ပြည်သူပြည်သားပေါင်းအားလုံး သာလီစွပါ။ ကျွန်တော်တို့ Arakan Princess Media ကနေ ကြိုဆိုပါတယ်။ ရခိုင်သက္ကရာဇ် 1387 ခုနှစ် နတ်တော်လဆန်း 6 ရက်၊ ခရစ်နှစ် 2025 ခုနှစ် နိုဝင်ဘာလ 25 ရက် အင်္ဂါနေ့ မိုးထပွဲ တိုင်းထွာရေ သတင်းတွေကို စတင်ထုတ်လွှင့် တင်ဆက်မည့်လောက်ပျာ ဖြစ်ပါတယ်။ အေနေ့ မိုးထပွဲ သတင်းစီစဉ်ကိုတော့ခါ ကျွန်တော် ထွန်းစံဦးနဲ့အတူ အကျွဲ မျိုးမြင့်က တင်ဆက်ပီလောက်ဖို့စွပါ။ ဟုတ်ပါတယ် မမျိုးမြင့်၊ ဒေနေ့ မိုးထပွဲမှာ နားထောင်ကြရဖို့ ပြည်တွင်းသတင်းတွေကတော့ခါ မောင်တောမှာ ကိုယ်ဝန်ဆောင် အမျိုးသမီးတို့ကို အာရက္ခပြည်သူ့ကျန်းမာရေးဌာန ကာကွယ်ဆေးထိုးနှံပီလို့ ဟိနေပါတယ်။ အာရက္ခပြည်ကို စစ်ကော်မရှင် အကြမ်းဖက်တိုက်ခိုက်မှုတိ ဆက်တိုက် ပြုလုပ်ခပါတယ်။ ကျောက်တော်မှာ ပျက်စီးနေရေ ရာရှောင်းစက်လိုင်းတိကို အာရက္ခပြည်သူ့တော်လှန်ရေးအစိုးရ ပြုပြင်ပီခရေ သတင်းတိပါ။ မမျိုးမြင့်ဘက်ကို ရောက်ဟိနေရေ ပြည်ပသတင်းတိကိုလည်း တစ်ခေါက်လောက် ပြောပြပီပါဗျာ။ ဟုတ်ပါတယ် ကိုထွန်းစံဦး၊ ဒေနေ့ မိုးထပွဲ နားထောင်ကြရဖို့ ပြည်ပသတင်းတိကတော့ခါ ခါဦးမှာ စစ်ကော်မရှင် စစ်ကြောင်း တိုက်ခိုက်ခံရလို့ တပ်ဖွဲ့ဝင် အများအပြား သေဆုံးခပါနန့် လက်နက်ခဲယမ်းတိ သိမ်းဆည်းရမိပါတယ်။ ပုလဲမြို့နယ်ကို စစ်ကော်မရှင် ဗုံးချတိုက်ခိုက်လို့ အရှေ့ပါဝင် သုံး ယောက် သေဆုံးလာပါတယ်။ ထိုင်းနိုင်ငံမှာ ရေကြီးမှုကြောင့် လူပေါင်း 2 သန်းနီးပါး ရေဘေးသင့်နေပါတယ်။ ယင်း ပြည်ပသတင်းတိ အပါအဝင် အရ စိတ်ဝင်စားဖို့ ကောင်းရေ အားကစားသတင်းတိကို လည်း တင်ဆက်ပီလောက်ဖို့ ဟိပါတယ်။ အရင်ဦးဆုံးအနေနဲ့ အကိုဘက်သို့ ရောက်ဟိနေရေ ပြည်တွင်းသတင်းတိကို တစ်ခေါက်လောက် ပြောပြပီပါ။ ဟုတ်ပါတယ် မမျိုးမြင့်၊ အရင်ဦးဆုံးတစ်ပုဒ် အနေနဲ့ မောင်တောမှာ ကိုယ်ဝန်ဆောင် အမျိုးသမီးတို့ကို အာရက္ခပြည်သူ့ကျန်းမာရေးဌာန ကာကွယ်ဆေးထိုးနှံပီလို့ ဟိနေရေ သတင်းပါ။ မောင်တောမြို့နယ်မှာ ယခု နိုဝင်ဘာလ ပထမပတ်က စပါနန့် ကိုယ်ဝန်ဆောင် အမျိုးသမီးတို့ကို အာရက္ခပြည်သူ့ကျန်းမာရေးဌာနက ကာကွယ်ဆေးထိုးနှံပီစွာနဲ့ အရှေ့သူငယ်တို့ကို ဆေးကုသပီမှုတိ လုပ်ဆောင်ပီနေရေလို့ ဒေသခံတို့က ပြောပါတယ်။ မောင်တောမြို့နယ် မြောက်ပိုင်း ရွာတိက ကိုယ်ဝန်ဆောင် အမျိုးသမီးတို့ကို အာရက္ခပြည်သူ့ကျန်းမာရေးဌာနက ကာကွယ်ဆေးထိုးနှံပီနေစွပါ။ ကျန်းမာရေးဌာနက လာပြီးကေ ရွာမှာ ကာကွယ်ဆေးထိုးနှံပီစွာတိ ဟိပါတယ်။ ကိုယ်ဝန်ဆောင်တိကို ကာကွယ်ဆေးထိုးပီစွပါ။ ပြီးကေ အရှေ့သူငယ်တို့ကို လည်း ကျန်းမာရေး စစ်ဆေးစွာနဲ့ ဆေးကုသပီစွာတိ လုပ်ဆောင်ပီခပါတယ်လို့ လုဒ္ဒုံရွာက အမျိုးသမီး ယံမွေလောက် က ပြောပါတယ်။ ပြင်းထန်ရေ ရောဂါအမျိုးအစား ဖြစ်ရေ မေးခိုင်ရောဂါနဲ့ ဆုံဆို့နာရောဂါ နှစ်မျိုးစလုံးက ကာကွယ်နိုင်အောင် ကိုယ်ဝန်ဆောင် အမျိုးသမီးတို့ကို အာရက္ခပြည်သူ့ကျန်းမာရေးဌာနက TD ကာကွယ်ဆေး ထိုးနှံပီခရေလို့ ဆိုပါတယ်။ ဆုံဆို့ မေးခိုင်ရောဂါအတွက် ကာကွယ်ဆေးကို ကိုယ်ဝန် 27 နဲ့ 36 ပတ်တို့မှာ ထိုးပီစွာ။ အရှေ့ကို ယင်းရောဂါ နှစ်မျိုးစလုံးကနေ ကာကွယ်ပီနိုင်ပြီးကေ မေးခိုင်ကာကွယ်ဆေးကိုတော့ခါ မဖြစ်မနေ ထိုးထားဖို့ လိုရေလို့ ကျန်းမာရေးတာဝန်ရှိသူတစ်ယောက်က လည်း ပြောဆိုထားပါတယ်။ ကာကွယ်ဆေးတိကို သတ်မှတ်ထားရေ အကြိမ်နဲ့ သတ်မှတ်ထားရေ အချိန်မှာ ဆေးထိုးပီ တိုက်ပီနိုင်မှသာ ကာကွယ်ဆေးနဲ့ ကာကွယ်နိုင်ရေ ရောဂါတိကို ကာကွယ်နိုင်ဖို့ ဖြစ်ရေလို့ လည်း ဆိုပါတယ်။ ယင်း ပြောင်း ရပ်ရွာတိမှာ နေမကောင်း ဖြစ်နေရေ 5 နှစ်အောက် အရှေ့သူငယ်တို့ကို လည်း ကျန်းမာရေးဌာနက ဆေးကုသပီမှုတိ လုပ်ဆောင်ပီခရေလို့ မုံကရီရွာသူ မမေကျော်က ပြောပါတယ်။ လက်ဟိကာလစွာ ဆောင်းတွင်းသို့ ရောက်လာယာ ဖြစ်ရေအတွက် ဖျားနာရောဂါ အဖြစ်များပြီးကေ ငှက်ဖျားရောဂါ၊ လိပ်ခုတ်နာ၊ အအေးမိတုပ်ကွေးနဲ့ ဝမ်းပျက်ဝမ်းလျှောရောဂါတိ ဖြစ်တတ်ရေအတွက် ဒေသခံပြည်သူတို့ကို အသိသတိနဲ့ နေထိုင်စားသောက်ကြဖို့ကို လည်း ကျန်းမာရေးဝန်ထမ်းတိက တိုက်တွန်းခရေလို့ လည်း သိရပါတယ်။ ဟုတ်ပါတယ်။ ဆက်လက်ပြီးကေ အာရက္ခပြည်ကို ယခု ရက်ပိုင်းတွင်း အကြမ်းဖက်စစ်ကော်မရှင် အကြမ်းဖက်တိုက်ခိုက်မှုတိ ဆက်တိုက် ပြုလုပ်ခရေ သတင်းပါ။ အာရက္ခပြည်က မြို့နယ်တချို့ကို ယခု ရက်ပိုင်းတွင်းမှာ အကြမ်းဖက်ဖက်စပ် စစ်ရှုံး စစ်ကော်မရှင်က ရီဝေးရှင်း လီဂရောင်း လက်နက်ကြီး ဒရုန်းတိနဲ့ ဆက်တိုက် ပစ်ခတ်တိုက်ခိုက်ခရေလို့ ဒေသတွင်းသတင်းတိမှာ ဖော်ပြပါတယ်။ အကြမ်းဖက်စစ်ကော်မရှင်စွာ ယခု နိုဝင်ဘာ 20 ရက်နေ့ကနေ 22 ရက်နေ့အထိ 3 ရက်အတွင်းမှာ ကျောက်ဖြူနဲ့ ဂွမြို့နယ်တို့ကို ဗုံးသီး နှစ် လုံး၊ လက်နက်ကြီး 27 လုံးအပြင် အသေခံ စုစိတ် ဒရုန်းတိနဲ့ ပစ်ခတ်တိုက်ခိုက်ခစွာပါ။ နိုဝင်ဘာ 22 ရက်နေ့ ည 11 နာရီ 40 မိနစ်အချိန်မှာ အကြမ်းဖက်စစ်ကော်မရှင် တိုက်ခိုက်ရေ နေဗီတစ်စီးစွာ ကျောက်ဖြူမြို့နယ် မင်းရိုင်းတိုက်နယ် ဆောင်ပေါက်ရွာမှ ဘုန်းကြီးကျောင်းကို ဦးတည်လို့ လက်နက်ကြီး ခုနစ်လုံး အဆက်မပြတ် ပစ်ခတ်တိုက်ခိုက်ခရေပင် ယင်းနေ့ ည 11 နာရီ 50 မိနစ်အချိန်မှာ လည်း စစ်ကော်မရှင်စွာ စုစိတ် ဒရုန်းတစ်စီးနဲ့ ယင်း ဘုန်းကြီးကျောင်းကို ထပ်လောင်း လာရောက် ဗုံးချတိုက်ခိုက်ခပါတယ်။ ယင်းပင် အကြမ်းဖက်တိုက်ခိုက်မှုတိကြောင့် ဆောင်ပေါက်ရွာမှဟိ ဘုန်းကြီးကျောင်းတစ်ကျောင်းလုံး မီးလောင်ပြာကျခရေပင် အနားက လူနေအိမ် နှစ်ဆောင်မှာ လည်း ကျည်ကျပါနန့် ထိခိုက်ပျက်စီးခရပါတယ်။ ယင်းအတူ နိုဝင်ဘာ 22 ရက် ယင်းနေ့ ည 10 နာရီ မိနစ် 40 လောက်က လည်း ဂွ ပင်လယ်ပြင်မှ တိုက်ထားရေ အကြမ်းဖက်စစ်ကော်မရှင် နေဗီ သုံးစီးက အနားဟိ အပြစ်မဲ့ ပြည်သူတို့ နေထိုင်ရာ ရပ်ရွာတိကို ဦးတည်လို့ လက်နက်ကြီးနဲ့ 15 ကြိမ်တိတိ ပစ်ခတ်တိုက်ခိုက်ခပါတယ်။ နိုဝင်ဘာ 21 ရက်နေ့ နံနက် 1 နာရီ 15 မိနစ်မှာ လည်း စစ်ကော်မရှင်စွာ ဂျက်ဖိုက်တာနဲ့ ကျိန္တလီမြို့ အမှတ် 1 ရပ်ကွက်ကို ဗုံးနှစ်လုံး လာချခလို့ ကျိန္တလီမြို့ အမှတ် 1 ရပ်ကွက်က အဘွားအို ငြိမ်းချမ်းကျော်၏ သား မောင်ချမ်းဘုန်း သက် 7 နှစ်မှာ သေဆုံးခရပြီးကေ ဦးမြတ်သူရစိုး 30 နှစ်နဲ့ ဦးငြိမ်းချမ်းကျော် 40 နှစ်၊ ဒေါ်မြတ်မြတ်မိုး 65 နှစ်နဲ့ နောက်ထပ် နာမည်မသိ ဒေသခံတစ်ယောက်တို့မှာလည်း ထိခိုက်ဒဏ်ရာ ရရှိခရပါရေ။ ယင်းထို နိုဝင်ဘာ 20 ရက်နေ့ ည 10 နာရီအချိန်ကလည်း အကြမ်းဖက် စစ်ကော်မရှင် နေပြည်က ဂွမြို့သို့ ဦးတည်လို့ လက်နက်ကြီးနဲ့ ငါးကြိမ်တိုင်တိုင် ပစ်ခတ်တိုက်ခိုက်ခပါသေးရေ။ စစ်ကော်မရှင် ယင်းအကြမ်းဖက် တိုက်ခိုက်မှုတွေကြောင့် ဒေသခံပြည်သူတို့ ထိခိုက်သေဆုံးစွာအပြင် လူနေအိမ်တချို့မှာလည်း ထိခိုက်ပျက်စီးခရပါရေ။ ယင်းအပြင် ယခု နိုဝင်ဘာ 1 ရက်နေ့ကနေ 17 ရက်နေ့ထိ နှစ် ပတ်ကျော်အတွင်းမှာလည်း စစ်ကော်မရှင် လေကြောင်း၊ လက်နက်ကြီး၊ ဒရုန်းတွေနဲ့ ပစ်ခတ်တိုက်ခိုက်မှုတွေကြောင့် အာရက္ခပြည်က အပြစ်မဲ့ပြည်သူ 21 ယောက် သေဆုံးခရပြီးကေ 37 ယောက်ထိ ထိခိုက်ဒဏ်ရာ ရရှိခရပါသေးရေ။ ဟုတ်ပါရေ။ ဆက်လက်ပြီးကေ ကျောက်တော်မှာ ပျက်စီးနေရေ ရာရှင်းစက်လိုင်းတိကို အာရက္ခပြည်သူ့ တော်လှန်ရေးအစိုးရ ပြုပြင်ပီခရရေ သတင်းပါ။ ကျောက်တော်မြို့နဲ့ ရွာပေါင်း 10 ကျော်ကို ဆက်သွယ်ထားရေ ရာရှင်းစက် လမ်းမကြီး ပျက်စီးနေရေ လမ်းပိုင်းတိကို ဇူလိုင်လအတွင်းက အာရက္ခပြည်သူ့ တော်လှန်ရေးအစိုးရကနေ ဒေသခံပြည်သူတို့နဲ့ ပူးပေါင်းကာ ပြုပြင်ပီလို့ဟိစဉ်မှာ ယခု နိုဝင်ဘာလအတွင်းမှာ အပြီးသတ် ပြုပြင်ပြီးစီးခရလို့ ဒေသခံတိက ပြောပါရေ။ ယင်းလမ်းစွာ ကျောက်တော်နဲ့ ပီဇီး၊ ပီထူ၊ ပေါင်ဆိပ်၊ ဝလကန်၊ ငါးစောက်ဖက်၊ ပြိန်းချိုရွာသစ်၊ ပြိန်းချိုရွာဟောင်း၊ ကာဒီဟယား၊ အလယ်၊ ကာဒီ၊ ကန်းသေ၊ ချောင်ကရန်း၊ ပီတန်း၊ ဝေဂရီတောင်၊ လွမ်းဆောင်ရွာသစ်၊ တောင်မူစီ၊ သစ်ကွက်ချောင်း၊ ဇလင်းတောင်နဲ့ ဝါးပင်ရွာ အပါအဝင် အနား ရွာပေါင်း 10 ကျော်ကို ဆက်သွယ်ထားရေ ယင်းလမ်းစွာ မိုးရာသီအတွင်းက ရေတက်စွာပနာ တချို့မှာ လမ်းလာလို့မရအောင် ပျက်စီးခရစွာပါ။ ယင်း ပျက်စီးနေရေ လမ်းတိကို ဇူလိုင်လအတွင်းကပင် အာရက္ခပြည်သူ့ တော်လှန်ရေးအစိုးရ၏ တာဝန်ရှိသူတချို့နဲ့ ဒေသခံတို့ တက်ညီလက်ညီ ပူးပေါင်းပနာ ပြင်လို့ ပြုပြင်နေခစွာ ဖြစ်ရေလို့ ဒေသခံတစ်ယောက်က ကျွန်တော်တို့ Arakan Princess Media သို့ ပြောပါရေ။ မရိသလမ်း ဖြစ်ရေ ယင်း ရာရှင်းစက် လမ်းစွာ ယင်းနား ပတ်ဝန်းကျင်ရှိ ဒေသခံပြည်သူတို့ လူမှုအကျိုးစီးပွားအတွက် အဓိက အားထား လမ်းလာနေရရေ လမ်း ဖြစ်ရေလို့လည်း သိရပါရေ။ အာရက္ခပြည်သူ့ တော်လှန်ရေးအစိုးရစွာ ကျောက်တော်အပါအဝင် ကိုယ်တို့ ထိန်းချုပ်ထားရေ မြို့ရွာဒေသတိမှာ ပြန်လည်တည်ဆောက်ရေး လုပ်ငန်းတိကို ပြည်သူလူထု တစ်ရပ်လုံးနဲ့အတူ အောင်တဲ့အားတဲ့ လုပ်ဆောင်လို့ဟိနေစွာလည်း ဖြစ်ပါရေ။ ဟုတ်ပါရေ။ ဒီနေ့ မွန်းတပိုင်း နားထောင်ခဲ့ရဖို့ ပြင်ပသတင်းတိထဲက ပထမဦးဆုံးတစ်ပုဒ်အနေနဲ့ ခါဦးမှာ စစ်ကော်မရှင် စစ်ကြောင်း တိုက်ခိုက်ခံရလို့ တပ်ဖွဲ့ဝင် အများအပြား သေဆုံးခပနာ လက်နက်ခဲယမ်းတိ သိမ်းဆည်းရရှိခပါရေ။ စစ်ကိုင်းတိုင်း ခါဦးမြို့နယ် ပြင်ထောင်ရွာကို လာနေရေ အင်အား 200 နီးပါး ပါဟိရေ စစ်ကော်မရှင် စစ်ကြောင်းကို တော်လှန်ရေးတပ်တိက ပူးပေါင်းတိုက်ခိုက်ခလို့ စစ်ကော်မရှင် တပ်သား အများအပြား သေဆုံးလာပနာ လက်နက်ခဲယမ်းတိလည်း သိမ်းဆည်းရမိခရေလို့ ခင်ဦး မြို့နယ် သတင်းမှန် ပြန်ကြားရေးက နိုဝင်ဘာ 24 ရက်နေ့ ညစာပိုင်းမှာ သတင်းထုတ်ပြန်ပါရေ။ ထုတ်ပြန်ချက်မှာ 2025 ခုနှစ် နိုဝင်ဘာ 23 ရက်နေ့ နေခင်း 12 နာရီအချိန်မှာ ခင်ဦး မြို့နယ် မုံလှရွာမှာ 4 ရက်ကြာ ယာယီစခန်းချ နေထိုင်ပနာ ပြင်ထောင်ရွာဘက်ကို လာနေရေ အင်အား 180 လောက် ပါရေ စစ်ကော်မရှင် စစ်ကြောင်းကို လမ်းခုလတ်မှာ တော်လှန်ရေး ပူးပေါင်းတပ်တို့က စောင့်ကြို တိုက်ခိုက်ခရေလို့ ဖော်ပြထားပါရေ။ ဖော်ပြချက်တိအရ အလဲအငိုက် ခုန်ကြို တိုက်ခိုက်ခံရလို့ စစ်ကော်မရှင် စစ်ကြောင်း ထက်ဝက်နီးပါး သေဆုံးလာပြီးကေ ကျန်နေခရေ တပ်ဖွဲ့ဝင်တိစွာ အလောင်းတောင် မကောက်နိုင်ဘဲ ကစဉ့်ကလျားနဲ့ မုံလှရွာထဲကို ပြန်လို့ ထွက်ပြေးလာရေလို့ ဆိုပါရေ။ ယင်းအပြင် တိုက် ပွဲအတွင်း ငရောင်းမီး တစ်လက်၊ MA1 10 လက်၊ MA2 သုံး လက်၊ BA 160 mm ကွန်မန်ဒို စိန်ပြောင်း တစ်လက်၊ MA3 သုံး လက်၊ MA4 တစ်လက်၊ G3 လေး လက်၊ MAS စနိုက်ပါ တစ်လက်၊ MA ငါး လက်နဲ့ စစ်ဆင်ခဲယမ်း အများအပြားကိုလည်း သိမ်းဆည်း ရမိခရေလို့ ဖော်ပြထားပါရေ။ ဆက်လက်ပြီးကေ ပုလဲ မြို့နယ်ကို စစ်ကော်မရှင် ဗုံးချ တိုက်ခိုက်လို့ အရှင်အပါအဝင် သုံး ယောက် သေဆုံးလာပါရေ။ စစ်ကိုင်းတိုင်း ပုလဲ မြို့နယ်ကို နိုဝင်ဘာ 23 ရက်နေ့မှာ စစ်ကော်မရှင် တပ်က လေကြောင်းကနေ ဗုံးချ တိုက်ခိုက်ခရေအတွက် အရှင် အပါအဝင် သုံး ယောက် သေဆုံးခရေလို့ ဒေသခံတိက ပြောဆိုထားပါရေ။ နိုဝင်ဘာ 23 ရက်နေ့ မွန်းတ 10 နာရီ 30 မိနစ်အချိန်မှာ တိုက်ပွဲ တစ်စုံတစ်ရာ ဖြစ်ပွားခ မရှိရေ စစ်ကိုင်းတိုင်း ပုလဲ မြို့နယ် အနောက်ဘက် ကန်တောင်ရွာ အနားဟိ တောင်ပေါ် ဒေသတစ်ခုကို စစ်ကော်မရှင် တပ်က စစ်တိုက်လေယာဉ်နဲ့ ဗုံးချ တိုက်ခိုက်ခရေလို့ ဆိုပါရေ။ ယင်း ဗုံးကျ ပေါက်ကွဲမှုကြောင့် အရှင် တစ်ယောက်၊ သက်ကီးပိုင် နှစ် ယောက်၊ စုစုပေါင်း သုံး ယောက် သေဆုံးခပြီးကေ လူနေအိမ်တိမှာလည်း ပျက်စီးခရေလို့ သိရပါရေ။ ယင်း အပြင် အကြမ်းဖက် စစ်ကော်မရှင် တပ်က ပုလဲ မြို့နယ် အတွင်းဟိ စစ်ဘေးရှောင်တိ တိမ်းရှောင်နေရေ ရွာတိ၊ စာသင်ကျောင်း၊ ဘုန်းကြီးကျောင်းနဲ့ သာသနိက အဆောက်အအုံတိကို လေကြောင်းက တိုက်ခိုက်မှုတိ ဆက်တိုက် ပြုလုပ်နေရေလို့ ဆိုပါရေ။ အရာ တစ်ပုဒ်ကတော့ခါ ထိုင်းနိုင်ငံမှာ ရေကြီးမှုကြောင့် လူပေါင်း 2 သန်းနီးပါး ရေဘေး သင့်နေပါရေ။ ထိုင်းနိုင်ငံဟိ ပြည်နယ် 10 ခုမှာ ရေကြီးမှုကြောင့် လူပေါင်း 2 သန်းနီးပါး ရီဖီးသွင်းနီရေလို့ ထိုင်းသတင်းဌာနတိက နိုဝင်ဘာ 24 ရက်နေ့မှာ ဖော်ပြပါရေ။ ဖော်ပြချက်တိအရ နိုင်ငံတောင်ပိုင်းမှာ မုတ်သုံလေ အားကောင်းမှုကြောင့် နိုဝင်ဘာ 26 ရက်နေ့အထိ မိုးရွာသွန်းဖို့ ပြည့်ပနာ စိုးရိမ်ရေအမှတ် ခန့်မှန်းခြေ 1.25 မီတာကနေ 1.45 မီတာအထိ အများဆုံး ရောက်နေရေလို့ ဆိုပါရေ။ ရေကြီးမှုကြောင့် ထိုင်းနိုင်ငံတောင်ပိုင်းဟိ စူရတ်သနီ၊ ကရဘီ၊ နခွန်သီသမတ်၊ တရန့်၊ ဖတ်တလုင်၊ ဇီတန်၊ သုင်ခလာ၊ ပတ်တနီ၊ ရလာနဲ့ နရသီဝ စရေ ပြည်နယ် 10 ခုက လူပေါင်း 1 သန်းကျော် ရေဘေးသင့်နေရေလို့ ဆိုပါရေ။ ယင်းအတူ အလယ်ပိုင်းနဲ့ မြောက်ပိုင်းရို့မှာလည်း ရေကြီးမှုကြောင့် ပြည်နယ် 11 ခုမှာပါ လူပေါင်း 4 သိန်းကျော် ရေဘေးသင့်နေရေလို့ ထိုင်းနိုင်ငံဝန်ကြီးချုပ် အနုတင်က ရေဘေးသင့်ဒေသက ပြည်သူတိကို ဘေးလွတ်ရာသို့ ရွှေ့ပြောင်းနေထိုင်ဖို့ သတိပေးချက်တိကို အကြိမ်ကြိမ် ထုတ်ပြန်ထားပါလား။ ရေဘေးသင့် မိသားစုတစ်စုစီကို ဘတ် 9000 စီ ကူညီထောက်ပံ့ပေးတော့ဖို့ ဖြစ်တယ်လို့ ဆိုပါရေ။ ယင်းအပြင် ရေကြီးမှုကြောင့် ဟတ်ယိုင်မြို့ လေဆိပ်မှာ ပိတ်မိနေရေ နိုင်ငံခြားခရီးသည် 1000 ကိုလည်း ဝန်ကြီးချုပ် အနုတင်က နိုဝင်ဘာ 23 ရက်နေ့မှာ လာရောက်ပြီးကေ အားပေးစကားတိ ပြောခသင့်ပြီးကေ လိုအပ်တေအရာတိကိုလည်း ကူညီပေးတော့ဖို့ ပြောဆိုခပါရေ။ ယင်းအတူ ထိုင်းနိုင်ငံနဲ့ အိမ်နီးချင်းနိုင်ငံတိဖြစ်တေ မလေးရှားမှာလည်း နိုဝင်ဘာ 24 ရက်နေ့အထိ ရေကြီးမှုကြောင့် လူပေါင်း 1 သောင်းကျော် ရေဘေးသင့်ရရေလို့ သိရှိရပါရေ။ ဟုတ်ပါတယ် မမျိုးမရိုက် ခုတစ်ခါမှာတော့ ကျွန်တော်တို့ အားကစားသတင်းတိဘက်ကို အလှည့်ပေးခဲ့ပါမယ်။ Eze အတွက် သွင်းငွေနဲ့ ပရီးမီးယားလိဂ်ကို အာဆင်နယ် ဆက်လက်ဦးဆောင်လို့ ဟိနေပါရေ။ နိုဝင်ဘာ 23 ရက်နေ့ညက ကစားခရေ ပရီးမီးယားလိဂ် ပွဲစဉ် 12 ပွဲမှာ တိုက်စစ်မှူး Eze အတွက် သွင်းဂိုးနဲ့ အာဆင်နယ်အသင်းက စပါးအသင်းကို 4 ဂိုး 1 ဂိုးနဲ့ ဂိုးပြတ်နိုင်ယူပနာ ပရီးမီးယားလိဂ် ထိပ်ဆုံးမှာ ဆက်လက်ဦးဆောင်လို့ ဟိနေပါရေ။ စပါးအသင်းကို ဂိုးပြတ်နိုင်ရခရေ ယင်းပွဲမှာ အာဆင်နယ်အတွက် အင်္ဂလန်တိုက်စစ်မှူး Eze က ပွဲချိန် 41 မိနစ်၊ 46 မိနစ်၊ 86 မိနစ်တို့မှာ ဟက်ထရစ် သွင်းယူပေးခရေပါ။ တိုက်စစ်မှူး Trossard ကလည်း ပွဲချိန် 36 မိနစ်မှာ အသင်းအတွက် ဦးဆောင်ဂိုးကို သွင်းယူပေးခလို့ ဂိုးပြတ်နိုင်ပွဲရဟိလာစွာပါ။ အာဆင်နယ်အတွက် ဟက်ထရစ် သွင်းယူခရေ အင်္ဂလန်လက်ရွေးစင် Eze စွာ မြောက်လန်နိုင်နာပြီး ပရီးမီးယားလိဂ် ပွဲစဉ်မှာ ပထမဆုံး ဟက်ထရစ် သွင်းယူနိုင်သူအဖြစ် မှတ်တမ်းဝင်လာပနာ ပွဲစဉ်လည် အကောင်းဆုံးကစားသမားဆုကိုလည်း ဆွတ်ခူးရဟိခပါရေ။ Eze အာဆင်နယ်အနေနဲ့ လန်ပရီးမီးယားလိဂ်မှာ စနေနေ့က အကြီးမားဆုံး ချန်ပီယံပြိုင်ဘက် နှစ်သင်းဖြစ်တေ မန်စီးတီးနဲ့ လီဗာပူးတို့ ရှုံးနိပြီးနောက် ဒုတိယနေရာက ချယ်ဆီအသင်းကို 6 မှတ်တိ ဖတ်တာနေစွာလည်း ဖြစ်ပါရေ။ ကစားသမားဘဝ 954 ကြိမ်မြောက်ဂိုးကို အိုဗာဟက်ခိပုံစံနဲ့ ရိုနယ်ဒို သွင်းယူလိုက်ပါရေ။ အယ်လ်နာဆာ တိုက်စစ်မှူး ရိုနယ်ဒိုအနေနဲ့ သူ၏ကစားသမားဘဝ 954 ကြိမ်မြောက်ဂိုးကို အိုဗာဟက်ခိပုံစံနဲ့ သွင်းယူခရေလို့ သိရပါရေ။ ယင်းသွင်းဂိုးကို နိုဝင်ဘာ 23 ရက်နေ့ညက အယ်လ်ခါလီဂျာအသင်းကို 4 ဂိုး 1 ဂိုးနဲ့ အနိုင်ရဟိခရေ ဆော်ဒီပရိုလိဂ်ပွဲစဉ်၏ နောက်ဆုံးမိနစ် 90 အချိန်ပို 6 မိနစ်မှာ အိုဗာဟက်ခိပုံစံနဲ့ သွင်းယူခစွာ ဖြစ်ပါရေ။ အသက် 40 နှစ်အရွယ် ရိုနယ်ဒိုစွာ 2018 ခုနှစ်က ရီးယယ်အသင်းမှာ ကစားနေချိန်ကလည်း ဂျူဗင်တက်အသင်းဘက်ကို အိုဗာဟက်ခိပုံစံနဲ့ ဂိုးသွင်းယူဖူးခရေလို့ သိရပါရေ။ ဘယ်လွန်ဒီအိုဆု ငါးကြိမ်ရဟိထားရေ ရိုနယ်ဒိုစွာ 2023 ခုနှစ် အယ်လ်နာဆာအသင်းသို့ ပြောင်းရွှေ့လာချိန်ကစလို့ ဆုဖလားတစ်လုံးလည်း မဆွတ်ဖူးနိုင်ခသင့်လို့ သိရှိရပါရေ။ ဟုတ်ပါတယ် မမျိုးမရိုက် နောက်ဆုံးတစ်ပုဒ်အနေနဲ့ 7 ဂိုးပြတ်နဲ့ ရှုံးနိခရေ အက်စတန်ဘွန်း ကစားသမားတိက အသင်းပရိသတ်တိကို လက်မှတ်ငွေ ပြန်ပေးခပါရေ။ အင်္ဂလန် 11 ပါတန်းကလပ် နေရှင်နယ်လိဂ် ဆောက်လိဂ်မှာ ကစားနေရေ အက်စတန်ဘွန်းအသင်းစွာ နိုဝင်ဘာ 23 ရက်နေ့ညက တော့ကွေးယူနိုက်တက်အသင်းကို 7 ဂိုးပြတ်နဲ့ ရှုံးနိခရေ ပွဲပရီးမှာ သူတို့၏အသင်းပရိသတ်တိ လက်မှတ်ငွေတိကို ပြန်လျောပေးအပ်ခရေလို့ သိရပါရေ။ အင်္ဂလန်၏ တောင်ဘက်ကမ်းရိုးတန်းကို ဖြတ်လို့ တော့ကွေးယူနိုက်တက်အသင်း အိမ်ကွင်းသို့ လာရောက်အားပေးခရေ ပရိသတ် 45 ယောက်ကို အက်စတန်ဘွန်း ကစားသမားတိက လက်မှတ်ငွေ ပြန်လျောပေးအပ်ခစွာပါ။ လက်မခံနိုင်ရေ ရလဒ်ပရီးမှာ အက်စတန်ဘွန်း ကစားသမားတိအနေနဲ့ လိုက်ပါအားပေးခရေ ပရိသတ်အားလုံးအတွက် ပွဲစဉ်လက်မှတ် ကုန်ကျစရိတ်အားလုံးကို ပြန်လျောပေးအပ်လိုက်ပါဖို့လို့ အသင်းဘက်က ကြေညာချက်တစ်စောင် ထုတ်ပြန်ခစွာပါ။ ယင်းပွဲစဉ်မှာ အက်စတန်ဘွန်းအသင်းစွာ ပထမပိုက် မပြီးခင်အပိုင် 4 ဂိုးတိ ခွင့်ပြုပေးခရစွာ ဖြစ်ပါရေ။ အက်စတန်ဘွန်းအသင်းစွာ ဒေရာသီ 18 ပွဲကစားလို့ပြီး နှစ်ပွဲနိုင် ခြောက်ပွဲသရေနဲ့ အမှတ်ပေးဇယား အဆင့် 23 မှာ ရပ်တည်လို့ ဟိနေစွာပါ။ ဟုတ်ပါရေ။ ဒေနေ့ မွေးတပိုင်း သတင်းထုတ်လွှင့်မှု အစီအစဉ်ကတော့ခ ဒီလောက်ပါဗျ။ အကျွဲရကေ Princess Media က ထုတ်လွှင့်နေရေ သတင်းအစီအစဉ်တိကို နေ့စဉ်နေ့တိုင်း မွေးတိုင်း 8 နာရီနဲ့ ညစဉ် 8 နာရီရို့မှာ Facebook, website, YouTube နဲ့ Telegram channel ရို့မှာလည်း ဝင်ရောက်ဖတ်ရှု နားထောင်နိုင်ပြီးကေ Android ဖုန်းတိအတွက် Arakan Princess Media application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခပြည်သူပြည်သားအပေါင်း ဖေဖော်ဝါရီက ကောင်းဝင်ခဲ့ပြီးကေ စိတ်ချမ်းသာခွင့် ကိုယ်၏ကျန်းမာခွင့်တိနှင့် ပြည့်စုံနိုင်ကြပါစေကြောင်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပါတယ်။ စောင့်မျှော်အားပေးနားထောင်ပေးခဲ့ကြတဲ့အတွက်လည်း ကျေးဇူးများကြီးတင်ပါတယ်။